ເຮົາກໍຊິເຮັດເຄື່ອງປະດັບໄວ້ ເປັນເຄື່ອງປະດັບໃຫ້ອົງເທບຂອງເຮົາເນາະ ເຮົາກໍເຮັດກຽມໄວ້ເນາະ ແລ້ວມື້ອື່ນເຮົາກໍໄປຕິດອົງເທບເຮົາເລີຍຈ້າ. ນີ້ມີອັນນີ້ນຳ ອຸປະກອນທີ່ເຮົາເຮັດເດີ ຂ້ອຍປ່ຽນຖົງມາແລ້ວ. ຕອນທີ່ເຮັດແລ້ວກໍຊິມີແບບນີ້ນຳ ສ່ວນຫຼາຍເຮັດແບບນີ້ ແບບນີ້. ກາວແທ່ງ ແລ້ວກະ ດຽວເຮົາກໍຊິມາຕັດອັນນີ້ນະຈ້າ. ເຮົາກໍເຮັດ ມື້ນີ້ເຮົາຊິເຮັດປະມານ ເຮັດເທື່ອລະໜ້ອຍໄປ. ມື້ນີ້ເຮົາຊິເຮັດປະມານຈັກສີດີ? ມື້ນີ້ເຮັດສີ່ສີກ່ອນນະຈ້າທຸກຄົນ. ບອງສະແລງ ມຽງປະ ຕຶງຂະຍົມ ບອງສະແລງ ກະຈອຍ ແປວ່າຫຍັງກໍບໍ່ຮູ້. ເຮົາບໍ່ແມ່ນຄົນຂະແມນະຄະ ເຮົາກະເວົ້າໄປມົ້ວເນາະ ເຮົາກໍເຂົ້າໃຈເນາະ. ຕຶງມີກະນຸຍ ຈື່ແຕ່ຕຶງມີກະນຸຍ ເຂົາບອກວ່າ ແປເຂົາວ່າສູ້ໆ ໃນພາສາຂະແມນ ແຕ່ຈັກແມ່ນແທ້ຫຼືບໍ່ ເຮົາກໍຊິມາຕັດແຍກກັນເນາະ. ກັນ EP 2 ຕົວກ່ອນນະມັນຕັດຄລິບໄປເນາະ ເພາະວ່າຄວາມຈຳມັນເຕັມເນາະ ເຮົາກະໄປລົບຮູບອອກນຳແລ້ວນະຈ້າ. ເຮົາກະມາອອກເລີຍຈ້າ ທຸກຄົນອາດຈະບໍ່ເຫັນເນາະຈ້າ ຄລິບຕົວທີ່ເຮົາເຮັດຕົວກ່ອນ ເຮົາກໍເຮັດໃຫ້ເບິ່ງເລີຍຈ້າ. ເຮັດອັນນີ້ເຮົາກະຊິຕັດໄປຕອນເຮັດແລ້ວເລີຍນະຈ້າ ແລ້ວກະຈົບຄລິບນະຈ້າ. ຍັງບໍ່ຈົບດອກ ເວົ້າມົ້ວໄປເລື້ອຍໆ. ນີ້ເຮົາກະຕິດອັນນີ້ແບບມັນໄມ້ອອກ ເຮົາກະຕິດກາວໃສ່ ມັນກະເລີຍຈະເປັນແຕມແອວຫັກນະຈ້າ. ມາເຮົາເຮັດອັນນີ້ແລ້ວ ເຮົາກໍຕ້ອງເອົາອັນຕົວເພັດຕົວນ້ອຍອັນນີ້ ນີ້ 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 ວັນນີ້ນີ້ເພັດອັນນີ້ນະ ນີ້ ມາຕິດເຊີລາວ. ເວົ້າທຸກພາສາເນາະຕອນນີ້ເນາະ ພາສາຂະແມນ ພາສາລາວ ພາສາໃຕ້ ພາສາໃຕ້ກໍເວົ້າໜ້ອຍໜຶ່ງ. ໄດ້ມືຈິສັນເຫັນບໍ່? ເດັດແລ້ວມັນກະໄດ້ແບບນີ້ນັ້ນເອງຈ້າ. ໂອເຄ ເຮົາກໍຊິເອົາແບບຕັດຕໍ່ເຊີກັນເລີຍເນາະ ເນາະ ນຳລະແມ່ ເຮັດຄືກັນເລີຍນະຈ້າ. ລືມອັດຄລິບເນາະ ເຮົາເວົ້າໄປບັກຫຼາຍໜຶ່ງ ຄຳດຽວເວົ້າບັກຫຼາຍເນາະ. ເຮົາກໍຊິມາເຮັດຕົວສີຊົມພູເນາະ ມາຕິດຄືກັນເລີຍນະຈ້າ.